ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 29 ማርስ ሰነት 2023 ዱሉይ ለሀለ አክባር ቀድም እግልኩም። አክባር ለቀድም እግልኩም አድም ሳልሕ ሐሪሽ። ክሰልፍ አርእስ አክባር። እት አቅሊም ጋሽ ባርከ አሽቃል ዐማር እብ በቃዐት ቴክኒክ ልተለ ክምሰል ሀለ ተሐበረ። ወቀይሮ 18 ኩንታል ለልትመዘን ዓሰ ኔብራይ ማይት ዲብ እንቱ ጸንሐ። እስብዳልየት ገሉጅ አላት ሐዲስ ወመቅደረት አዳም ትወስክ። አሜሪካ ዲብ ቀደይ ድወል ብዕድ እዴሃ እግል ኢተአቴ ቻይና ትትላኬ። እት ሜክሲኮ ወአሜሪካ ላለአትጋንድ ድዋራት ላጅኢን ለህለው ዲቡ ድዋራት ዲቡ እሳት እንዴ ለአዴ አዳም መደረት አጅሬት። ናይ ሽሕነት ባክረት ዴንማርክ እብ መቀርስነት ነሰት። ምን አርእስ አክባር ዲብ ተፋሲሉ። እት ለትፈናተ ድዋራት አቅሊም ጋሽ ባርከ እተ ልትሸቀ ለሀለ ወራታት ዐማር ጠወሮት በቃዐት ቴክኒክ ወምህናት ሕስር ዛይድ ክምሰል ልትሀየቡ መአሰሰት ዘሪእ ወተዋብ ንዋይ ሐበረት። እተ ሀይአት መስኡል እዳረት ወከደማት ቴክኒክ አሰይድ መሐመድ ዐብደለ እግል ኤሪና እተ ለሀበየ ሐብሬ፣ እብ ፍንቱይ ምን ሰነት 2009 ወሐር ምን መራክዝ ተእሂል፣ ኩልያት ወመዳርስ ቴክኒክ እንዴ ትደሐረው ለትየመመው እግለ እብ ሸሬሕ ለረክበው ደርስ እብ ፍዕል እግል ልረሹዱ አርደት ክምሰል ጠፍሐት እግሎም ዲብ ፍዕል ተርጁሙ ክምሰል ህለውመ ሸርሐ። ትትረከብ ለህሌት በቃዐት ለዲብ መሻሬዕ ሐርስ፣ ተዋብ ንዋይ፣ ሸሪካት ወውረሽ እቱ ለትየመመው ሸባብ እተ እግሉ ትፈረረው ካድም ምህናት እግል ልርከቦ ቃድራም ክምሰል ህለው ዋድሐ። ለሸባብ እተ ሀበው ረአይ ለትፈናተ ምህናት ከስቦ ክምሰል ህለው፣ ክምሰልሁመ ምስል ዘበናይ ቴክኖሎጂ ምን ቅሩብ እግል ልትአመሮ ክምሰል ሰደዮም ዲብ ለሐብሮ፣ ዶሮም እግል ለአዚዶ እብ መትሰባል ክምሰል ከድሞ አከደው። እት ምዴርየት ሽዕብ እዳረት ደዋይሕ ወቂሮ ሐሊባይ እተ ትትበህል አካን፣ 1.8 ቶን በህለት 18 ኩንታል ለልትመዘን ዓሰ ኔብራይ፣ እት ዮም 28 ማርስ ሞጅ እንዴ ገሸዩ፣ ዲብ ግንራሪብ በሐር ማይት ዲብ እንቱ ጸንሐ። ለዓሰ ሐደ 7 ምትር ሪም፣ 1 ምትር ስምጥ ወ2.6 ምትር ስጣር ዕርድ ክምሰል ቀየሰ፣ ምን ፈሬዕ ብሑስ ወአርዛቅ ድዋር ውዛረት ርዝቅ በሐር አሰይድ ሰሚር ዐብደልወሃብ ሐበረ። ክሉ ክፍፍል ገሮቡ እንደ መሻመሸ ለአትረከበ ዓሰ ኔብራይ እበ ገአ እሉ መርመረ፣ ምን ጅንስ ብራይድስ ዌል እግል ልግበእ ክምሰል ቀድር፣ ዲብ ካቲመ ክምሰል ትበጽሐ ህዬ አፍሀመ። እሊ ጅንስ ዓሰ ስካን አግዳም በሐር ዐድና፣ ዓመል በሐር ዲብ ልብሎ ክምሰል ልትላከው ልትአመር። በሐር ቀያሕ እብ ብዝሒ ሐረከት በዋቢር ለልትረኤ እቱ ማያይ ክፋል ሰበት ተ፣ ምስል ባክረት አውመ ብለቅ በሐር እንደ ትዳገሸ አው ህዬ እብ ሕማም ማይት እግል ልግበእ ክምሰል ቀድር ለሸርሐ አሰይድ ሰሚር፣ ሸዐብ እለ ለትመስል ዛህረት ረአው ምን ገብእ፣ እብ ሻፍገት ለትከስሰ ጀሀት እግል ለሐብር ትፋነ። ኔብረት ዓሳታት ብቆት ሰሪት ምነ ተንጦጥል እቶም ለህሌት መጥብየት ሐይዋናት በሐር ዲብ ገብኦ፣ እት በሐር ቀያሕ ሐድ 16 ጅንስ ምን እለ እስል ዓሳ ህለው። መርከዝ ዓፍየት ገሉጅ ዲብ እስብዳልየት እግል ልዕቤ ለህይቡ ለዐለ ከደማት ክምሰል አፍየሐ ተሐበረ። ሜዲካል ዳይሬክተር ናይለ እስብዳልየት ዶክቶር መርሃዊ ክፍሎም፣ ለተቅይር ምስለ አዜ ለመጽእ መሻቀይታት ሐዲስ ወሰብ መቅደረት ዓፍየት ክምሰልቱ እት ለሐብር፣ ለመርከዝ እት ረአስላ ለህይበ ለዐለ ከደማት ዝያድ ከደማት ወሱክ እግል ለህብ ክምሰልቱ ወድሐ። ዶክቶር መርሃዊ እንደ አትላ፣ ከደማት ተበረዓት ደም፣ ክምሰልሁመ ዐመልያት ወሊድ፣ አናቢብ አተንፈሶት ኦክስጅን እግል ልግበእ መዳሊት ገብእ ክምሰል ሀለ አከደ። እት ደንጎበ ዶክቶር መርሃዊ ምስለ ገብእ ለሀለ ተጠውራት ከደማት አብያትመ እግል ሊዚድ ወጣቀት ጸሓይ እግል ትትወተድ እግሎም ጠልበ። ርኢስ መሕበር ወጠን ሸባብ ወደረሰ ኤረትርያ አሰይድ ሳልሕ አሕመድዲን፣ ፈሀም ደረሰ ዲብ ሓድር ተየልል እግል ልትወቀል፣ እት አቅሊም ጋሽ ባርካ ምዴርየት ሰልዐ እጅትማዕ ወደ። እተ ዝያድ 300 ሸባብ ለሐድረው እቱ እጅትማዕ አሰይድ ሳልሕ እትለ ባይአመ ለህሌነ መርሐለት ሐዳስ ክምሰልሁመ ዶር ሸባብ ዲብ ወቀይ ዐማር ለከስስ ተውዴሕ ፋይሕ ሀበ። አሰይድ ሳልሕ ሸባብ መትነዛሞም እንደ አተረደው እት ባካቶም ለሀለ አብካት ተዕሊም ወምህናት እብ ዋጅብ እንደ ትነፍዐው እቡ፣ እምር እግል ልጠውሮ ወእቅትሳዶም እግል ልወቅሎ እብ ክለ ሒለቶም እግል ልትጻገሞ መክረዮም። እሊ ክእነ ዲብ ሀላ መስኡል ተንዚም ወስያሰት መሕበር ወጠን ሸባብ ወደረሰ አቅሊም ጋሽ ባርከ ሻብ ማሪቆስ ግርማጼን፣ ዲብ ተኮምብያ ምዴርየት ጋሽ ለዓል እግል ደረሰ ካልአይት ደረጀት እት አብካት ተዕሊም ለረከዘ እጅትማዕ ወደ ዲብ ሀላ፣ እት ምዴርየት አቆርደት እዳራት ደዋይሕ እት ገንሬ ወአደርዴ ደረሰ ዲብ ምህሮሆም እግል ልፈድቦ ለሰዴ ተእሂል እብ ሸባብ ለምዴርየት ነስአው። እብ ጀህት ብዕደት እት ምዴርየት ጋሽ ለዓል አወላይ ምእተመር መትነዛም ሸቃለ ሕኩመት ገብእ ዲብ ሀላ፣ እት ምዴርየት አቆርደትመ ሳድሳይ ምእተመር ሸባብ ክምሰል ገብአ ወመመቅረሀይት ልጅነት ክምሰል ተሐሬት ለረከብናሀ ሐብሬ ተፍህም። እት 13 ምዴርያት ዓሲመት አስመረ ምን ሔለል ፌብርዋሪ እስክ 27 ማርስ ሰነት 2023 ፊራሮ ፍድኢት ድድ መየምየም አክላብ ገብአት። እግል ሰርገሎትለ በርናምጅ ውዛረት ሐርስ ስራይ ካፊ ወሰብ መቅደረት እንደ አዳሌት፣ ዓማሩ ምን ሰለስ ወሬሕ ወለዐል ለገብእ ሐድ 4000 አክላብ ፍድኢት ክምሰል ነስአ ለሐበረ መመቅርሓይ ላቦራቶሪ ዓፍየት ንዋይ ቪላጆ አሰይደ ዐንደ መስቀል ፍቃዱ፣ ክል ለትፈድአ ክልብ ዕልብ ወወረቀት ሸሃደት ክምሰል ትትሀየቡ ሸርሐ። አሰይድ ዐንደ መስቀል እተ ሸርሑ፣ አጀኒት እምበል ደማን ለአለቡ አግቡይ ለጸቡጠ አክላብ ምን መንፈዐቱ መደረቱ ሰበት በዜሕ፣ ዋልዴን አጀኒቶም እግል ልራቅቦ ወልምከሮ አተንብሀ። አክላበን ለአትፈድአ ዓይላት ህዬ፣ ምነ እስክ ሞት ለለአበጽሕ ሕማም መሕረሽ አክላብ እግል ልትነጀው፣ እግለ በርናምጅ ፍድኢት ዱሉያም ክምሰልቶም አከደው። እት ዓለም እብ ሰበብ ነኪሽ አክላብ ዩምዩም ክል ሰነት ሐድ 50,000 ነፈር ክምሰል መይቶ ተቃሪር ወሳይቅ ዓፍየት ለአፍህም። መሕበር ወጠን አዋልድ አንሳት ፈረዕ አቅሊም ግብለት እግል መደት ሰማን ወሬሕ ተእሂል ለህይበን ለዐላ ሬፍዐት ዓይላት ሕጉዛት ማሌ ዮም 28 ማርስ ዲብ መንደፈራ አድሐራ። እት መሕበር አንሳት ፈረዕ አቅሊም ግብለት መስኡለት ዐቦት እቅትሳድ አሰይደ ቅዱሳን መብረህቱ፣ ለእብ ሸሬሕ ወፍዕል ለትሀየብ ለዐለ ተእሂል ክያጠት፣ ከህረበት፣ ልፋቅ በለሊት ክምሰልሁመ አብሳር መትነፍዖት መትረክብ ሓጃት ክምሰል ከምክም ሐበረት። ለተእሂል አተላላይ ናይላ መቅደረት አንሳት እብ እቅትሳድ እግል ጠወሮት ገብእ ለጸንሐ ካድም ክምሰልቱ ለሐበረት መስኡለትለ መሕበር ዲብ አቅሊም ግብለት አሰይደ ሰናይት አፍወርቂ እብ ጀህታ፣ እንደ ሸቀያ እብ እቅትሳድ መናበረተን እግል ለአትሓይሰ መክረተን። ርኢሰት መሕበር ወጠን አዋልድ አንሳት ኤረትርያ አሰይደ ተኽአ ተስፋሚካኤል ዲባ ቀደመተ ከሊመት ካቲመ ህዬ፣ ለደረሰ ናስአቱ ለህለየ ተእሂል ዲብ መስለሐተን እግል ለአውዕላሁ ሰዳይት መአሰሳት ወፈርዐት ሕኩመት ክምሰል ተትሐዝየን ፋኔት። እተ መናሰበት ተእሂል ለነስአየ አንሳት ለሸቀያሁ ለበብስ እግል ዝቤ ወዕፌ ቅዱም ዐለ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ አቀብለኩም። አሜሪካ እብ መሰመስ ዲሞቅራጥየት ዲብ ሽኡን ወቀደይ ድወል ብዕድ ለትወድዩ መትአታይ እግል ተትካርሙ ቻይና ትላኬት። ላዋሽ እደይ ዲብ ቀደይ እት ብዝሓት ድወል አስባብ ፍንጌር ወመሻክል ጋብእ ክምሰል ሀለ ለሸርሐት ውዛረት ካርጅየት ቻይና፣ አሜሪካ መሳልሐ እግል ትዕቀብ ለትወድዩ መትአታታይ እግል ተአብጥሩ ትወሴት። ውዛረት ካርጅየት ቻይና እብ ተውሳክ፣ ዓለም ኦሮት ቅጥብ ሌጠ እንዴ ኢትገብእ፣ ናይ ሕበር ሄራር ለተአትናይት ናይ አማን ዲሞቅራጥየት ክምሰል ተአትሐዝያ አፍሀመት። አሜሪካ ምን ዮም 28 እስክ 30 ማርስ ወድዩ ለህሌት ወዐላ፣ ዲሞቅራጥየት ደሚር ናይ አማን ዲሞቅራጥየት ለልሐሽም ክምሰልቱመ ውዛረት ካርጅየት ቻይና ሐበረት። አሜሪካ ዲብ ብዝሓት ድወል ትወድየ ለህሌት መትአታታይ አግደ አስባብ መሻክል ኢመስኩበት ወእቅትሳድ ጋብእ ክምሰል ሀላ፣ ዲብ ሱርያ፣ ዒራቅ ወአፍጋኒስታን ለሀለ ተየልል ክምሰል መሰል ዲብ ዘክሮ ተቃሪር ለሐብሮ። እት ዮም 28 ማርስ እግል አሜሪካ ወመክሲኮ እተ ለአትሓድድ ድዋራት ለአትበና ኢቃኑንያይ ላጅኢን ለሐድረው እቱ አካናት እበ ቀንጸት ብቆት ነድ እብ ሑዱ አርበዕ ነፈር ሞተው። እበ ብቆት እዴ ለገብአት ዲቦም ዐስሮታት መናድድ ድቁብ ጋብእ ዲቦም ሰበት ሀላ፣ ዕልብ ናይለ ማይታም ምን እሊ ለትሀደገ ወለዐል እግል ሊዚድ ክምሰል ቀድር ወግም ሀላ። እብ ሰበብለ ነድ ዲብ ሙምተለካት መደረት ዐባይ ክምሰል ጀሬት ለሸርሐው ተቃሪር፣ እበ ላጅኢን ለቀንጸ እግል ልግበእ ክምሰል ቀድር ወግም ሃይባም ህለው። ብዝሓም በረ ምን ቃኑን ላቶም ላጅኢን ሜክሲኮ፣ ቬኔዙዌላ ወብዕዳት ድወል እስክ አሜሪካ እግል ልትዐደው እተ ጀርቦ ዲቡ አውቃት እብ ለትፈናተ አስባብ ብቆት ክምሰል መይቶ ተቃሪር ለአፍህም። እብ አሳስለ ተቃሪር ምን ሰነት 2014 ወእንሰር ሌጠ ምን ሕዱድ ሜክሲኮ እስክ አሜሪካ እግል ልትዐደው ለጀረበው ሐድ 8000 ላጅእ ክምሰል ሞተው ተቃሪር ለአፍህም። ምልክየት ዴንማርክ ክምሰልተ ለአትሸርሐት ናይ ጽዕነት ባክረት እተ ሐልፈየ አምዔላት ዲብ ከሊጅ ጊኒ እብ መቀርስነት ክምሰል ጨዌት ምነ ድዋራት ለህይ ለአትረከበት ሐብሬ ተፍህም። እላ ኪማእያት ጽዕነት እግል ተዐሌ ክምሰል ቀድር ትትሀደግ ለህሌት ባክረት፣ ምስል 16 ሸቃላሀ ክምሰል ትከጠፈት ልትሸረሕ ህላ። ምናተ እላ መንዴረት ላይቤርያ ለዐለት እተ ባክረት ምን አያ እስክ አያ ትሳፍር ክምሰል ዐለት እስክ እለ ድሊት ህሌት አለቡ። ዴንማርክ ዲብ ከሊጅ ጊኒ ወራታት ተጃረት ምነ ለወድያ ድወል ኦሮበ ክምሰልተ ልትዘከር። ምን አንጎላ እስክ ሰኔጋል ለልትመደድ ሐድ 11000 ኪሎ ሜትር መረበዕ ለገልብብ ከሊጅ ጊኒ፣ እብ አፍዓል ቀርሰነት ዲብ አወላይት ደረጀት ምነ ለልትረተብ ከጥ አብሑር ቱ። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እንዴ ደገምኮ እግል ሳርሕ ምንኩም። እት አቅሊም ጋሽ በርከ አሽቃል ዐማር እብ በቃዐት ቴክኒክ ልተለ ክምሰል ሀለ ተሐበረ። ወቂሮ 18 ኩንታል ለልትመዘን ዓሰ ኔብራይ እት ግንራሪብ በሐር ማይት ጸንሐ። እስብዳልየት ገሉጅ አላት ሐዲስ ወመቅደረት አዳም ትወስክ። አሜሪካ ዲብ ቀደይ ድወል ብዕድ እዴሃ እግል ኢተአተ ቻይና ትትላኬ። እት ሜክሲኮ ወአሜሪካ ዲብ መዐስከር ላጅኢን እሳት ለዔት ወመደረት እት አዳም አጅሬት። ናይ ሸሕነት ባክረት ዴንማርክ እብ መቀርስነት ነስአት። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ አተምም። ምሴት ኬር ወበርከት ምስል ለተሌ በራምጃትና።